ଯେ କାଁ ହେଲା ଲୋ, ମତେ ଗେହ୍ଲେବନି? କାଁ ହେଲା ଲୋ, ଗେହ୍ଲେବନି, ଖାଇବ? କାଁ ହେଲା ବୋଲ? ତମେ କାହିଁ ଆଇଥିଲ ବୋଲୁଛେ? ବୋଇଲେ ଆମେ ପରେ ଘରକେ ଯିମା ବୋଇଲା କେ, ମୁଇଁ ଆଗେ ଆଗେ ଯାଉଥିଲି। ଭାଇ କାଇ, ତମେ କାନ ଆଗେ ଆଗେ ପଳେଇ ଗଲ? ତମେ କାଁ କଲ? ମାମୁଁ କାଁ ବୋଲୁଛନ୍ ମତେ ଜାନିଛ? କାଁ ବୋଲୁଛନ୍? ଡାକି ଆନୁଛନ୍ ଆର୍ ବାର ନାମ ଦାଗ ଦେଉଛନ୍। ସତେ କାଏଁ ଲୋ? ହଁ। ମାମୁଁ ଘରେ ତମକୁ ଗାଲି କଲେ? ହଁ। ହେନ୍ତା କାଁ? ହଁ। ଯେ ନା ଗୋ ମାମୁଁ। ଓ! ଆଗୋ, ଆମେମାନେ କାଁ ପାସ ଛନ ମାର ଲାଗଛ? ଯେ ଯିବ ରେ ଯିବ ସତ୍ କଥା। ଆର୍ କାଁ ହେଲା ସେ? ହେଲେ ସେଟା। ସେଟା ବୋଇଲେ କାଣା ଗୋ? ଓ ହେଟା ବୋଲେ ନାଇଁ ସେ ବାବାର କେ। ନାଇଁ ତ। ଏ ମା, ତମର ନାଁ ଆର୍ ଗାଁ ଟିକେ କହବ କାଁ ବୋଲଛେ? ଯେ ମାମୁଁ ଗୋ, ସେ ନାଁ ଗାଁଟା କହିଦେଲେ ତମକୁ କାଁ ଲାଭ ହେବା କହ ତ? ଏ ବୁଆ, ହେଟା ଗଲା ନାଇଁ ସେ ବାବାର କେ। ନାଇଁ ଗୋ। ହେ ନାଁ ଗାଁ ଟିକେ କହବ ବୋଲେ, ହେ ମନ୍ଦିରରେ ଦୋର ଦୋର ପାନ ରୁକମି ବୋଲଛେ। ସତେ ଗୋ ମାମୁଁ? ହଁ। ସତେ ପୂଜା କରିଦେବ? ହଏ, ହଁ। ତାହେଲେ ଶୁଣ ତ, ଆମର ନାଁ କହି ଦଉଛେ। ହଏ, ହଏ। ମାମୁଁ ଗୋ, ହେଲେ ମନ ଧ୍ୟାନ ଦେଇ ଶୁଣବ। ହଏ। ହଁ ଗୋ ପିଲା, ତାହେଲେ କହୁଛେ। କହିଦିଅ। ହରେ ନା କହ ନା କହ ବୋଲି ଦେଉଛ ଗରରି। ହେ ମନା ପଛା ତୁମେ ମାମୁଁ କାଜେ ଅଛ ପଡ଼ି। ଏ ଛାଡ଼ି ରେ। ଆରେ କହିଦେଉଛେ ଶୁଣୁଥ ଗୋ, କହିଦେଉଛେ ଶୁଣୁଥ ଗୋ ନାଁଟା ମୋର। ମାମୁଁ ଗୋ, ହେନ୍ତା ଡରା ଚମକା ନାଇଁ କରବ ଗୋ। ହଏ ଗୋ ଢୁଲିଆ ମାମୁଁ, ଶୁଣ ଶୁଣ, ରଜିନ ବୋଲି ନାଁଟା ମୋର। ହଏ ଗୋ ଢୁଲିଆ ମାମୁଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଶୁଣ, ରଜିନ ବୋଲି ନାଁଟା ମୋର। ଏ ମା ଗୋ, ଦେଖିକରି ସମ୍ଭାଲି ନାଇଁ ହେବା। ଆଗୋ ପିଲା, ହଁ, ହଁ। ଶୁଣୁଥ। ନା କହ ନା କହ ବୋଲି ଦେଉଛ ଗରାଡ଼ି। ହଏ ଗୋ ଢୁଲିଆ ମାମୁଁ, ଶୁଣ, ଶୁଣ, ରଜିନ ବୋଲି ନାଁଟା ମୋର। ହଏ ଗୋ ଢୁଲିଆ ମାମୁଁ, ଶୁଣ, ଶୁଣ, ରଜିନ ବୋଲି ନାଁଟା ମୋର। ଏ ହେ! ହଁ, ହଁ, ଦାମନ ବେହେରା। ଏ ହେ! ହଁ, ହଁ, ଦାମନ ବେହେରା। ସମରା କଥା ତ। ଦୁନିଆ ପିଲାକେ ଭଲ ପାଇଥିଲା, ହାୟ ଗୋ ମାରି। ଏ ମାରି। ଉତ୍ତମ ଜିନିଷ ଖାଏ ତ। ଏ ହେ! ଉତ୍ତମ ଜିନିଷ ମା ବଲା ପରେ ଆଉ କେତେ ଦିନ ରହେବ? ଗୋଟେ ପିଲାକେ ଭଲ ପାଇଥିଲା, ହାୟ ଗୋ ମାରି। ଏ ମାରି। ଯୁଗେ ଯୁଗେ କଥା ରହେବ। ଏ ହେ! ମନସା ବତର ଯାତ୍ରା ଖାତା। ଏ ହଲେଇ ଦେ। ଏ ହେ! ମନସା ବତର ଯାତ୍ରା ଖାତା। ଚୁରପେରି ଯୋଉ ଉରଗୁଲା। ହଁ, ହଁ, ହଁ। ଘରେ ନାଇଁ ନା, ହାୟ ଗୋ ମାରି। ଏ ମାରି। କେତେ ହସୁ ଗୁଲଗୁଲା ରେ ମା। କେନ୍ତା କେନ୍ତା ଲାଗୁଥିବା ନାଇଁ କାଁ? ହେ ଲିଟୁ କେ ହେଲେ ଖାଇବା କଥା ବୋଲଲେ ନାଇଁ ହେତା। ହଁ। ସତ୍ୟ ତ୍ରେତୟା ଗଲା ଗୋ ପିଲା। ହଁ, ହଁ। ତାପରେ ଆସବା ଦ୍ୱାପର ଆଉ କଳି। ମାମୁଁ ଗୋ, ଦ୍ୱାପର ଯୁଗରେ କାଁ ହେଇଛେ ଜାଣିଛ? କାଁ ହେଇଛେ? ଶୁଣୁଛ ତ ମନ ଧ୍ୟାନ ଦେଇକରି? ହଁ, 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 ହଁ। ଠିକ୍ କେନ୍ଟା ସନ୍ଦେହ ହଉଥିଲେ କହେବ ଗୋ ମାମୁଁ। ହଏ ଗୋ ଭାଞ୍ଜି। ହଁ? ତୋର ଦ୍ୱାପର ଯୁଗରେ କାଁ ଜାଣିଛ? କାଁ ହେଇଛେ? ଆଗୋ ଦ୍ୱାପରେ ସୁପକ ପିତା। ମୁଇଁ ତ ସୁପ୍ରଭା ଗର୍ଭୁ ସମ୍ଭୂତା। ଯମୁନାରେ ଦେଲେ ମେଲି। ମୁଇଁ ତ ପଦ୍ମ ବନରେ ଲାଗିଲି। ଆହା! ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ମୁଇଁ ରାଧିକା ମତେ ଡାକସନ୍ ରାଧା, ରାଧା ବୋଲି। ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ଗଲା ଗୋ ପିଲା। ହଁ, ହଁ, ହଁ। ତାପରେ ଆସବା କଲି ଯୁଗ। କଲି ଯୁଗରେ କାଁ ଜାଣିଛ? ମାମୁଁ ଗୋ, ଆଗୋ ଭୀମ ଭୋଇ କଲି ଯୁଗେ। ମୋର ତ ଜନ୍ମ ଅଟେ ସିଂହାନକେ। ଜନ୍ମ ହେବି ପୁଣି ଥରେ। ମୁଇଁ ତ ନେପାଳ ମଠ ମଧ୍ୟରେ। ଧ୍ୱଂସ କରିବି କଲି ଲେଖେ ବିପିନ ଭାଲି ଭାଲି। ଧ୍ୱଂସ କରିବି କଲି ଲେଖେ ବିପିନ ଭାଲି ଭାଲି। ମୁଇଁ ରାଧିକା। ମତେ ଡାକସନ୍ ରାଧା, ରାଧା ବୋଲି। ହେବାଟା ହେଲା ରେ ମା। ହେନ୍ତା ହେଲା ଗୋ ପିଲା, ଆମକୁ ଘାନେ ଛାଡ଼ ବୋଲୁଛେ। ଆମକୁ ଘାନେ ଛାଡ଼ ବୋଲୁଛେ ଗୋ ମାମୁଁ। ନାଇଁ ଛାଡ଼ବାରେ ନାଇଁ ଛାଡ଼ଦି, ସତ୍ କଥା। ହେଲେ କାଁ କରବ, ଗାଡ଼ି ଟିକେ ଖରାପ ଅଛେ। ବେଲେ ଖରାପ ହେଇଯାଇଛେ ଗୋ। କାଁ କରବୁ ରେ ମା, ହେ ପାବରି ଜାଲା କେ ଚକା ଟିକେ ପଞ୍ଚର ହେଇଗଲା। ହେନ୍ତା କାଁ? ହଁ, ହଁ, ହଁ। ମାମୁଁ ଗୋ। ଆଗୋ ପିଲା। ଓ ଭାଇ। ଶୁଣୁଛ କାଁ? କାଁ ହଉଛେ? ଆରେ ହାୟ ଗୋ, ହାୟ ଗୋ ମୋର୍ ଢୁଲିଆ ମାମୁଁ। ଯାଅ ଲାଗି ଯାଅ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ସେ ଅନ୍ଧାର ଲାଗୁଛେ ଗୋ ଡର, ହେଇଛେ ଅନ୍ଧାର ଲାଗୁଛେ ଗୋ ଡର, ଆର୍ କେନ୍ତା କରି ଆମେ ଏକେଲା ଯିବୁ? ଆରେ ହଏ ଗୋ, ହଏ ଗୋ ମୋର୍ ଢୁଲିଆ ମାମୁଁ। ଛାଡ଼ ଗୋ ପିଲା, ଘରକେ ଯିମା। ଏ ଛାଡ଼ି ଦେ, ହର୍ଦା ହେଲୋ। କହବେ ଗୋ ମୋର ଘରନିଆ ମାମୁଁ, ଏଇ ଛାଡ଼ କବେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର ଘରନିଆ ମାମୁଁ, ଏଇ ଛାଡ଼ ପିଲା ଘରକେ ଯିମୁ। ମାମୁଁ ଗୋ, ଆର୍ ଘରେ ମୋର ନାହିଁ ପତି ଗୋ, ଗସ୍ତକେ ଯାଇଛନ୍ତି ମାମୁଁ ଗୋ। ଲାଗୁଅଛେ ହୋ ଡାକର, ମାମୁଁ ଗୋ, ଲାଗୁଅଛେ ହୋ ଡାକର। ଘରେ ଆମର ଜାନି ଗଲେ ନା ତ ଆମର କହିଦେଲେ ପିଲା ଗୋ। ଦେବେ କାକେ ଉପହାର, ମାମୁଁ ଗୋ, ଦେବେ କାକେ ଉପହାର। ଏ କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ମହି ମହି କରି ଗୋ ପେଟେ ଖୁଆମୁ। ମାମୁଁ ଗୋ, ହାଗୋ ପିଲା, ଯଦି ଆମକୁ ଛାଡ଼ି ଯିବ, କାଁ ହେବା ଜାଣିଛ? ଆର୍ କଥା ମାନି ଯଦି ଛାଡ଼ି ଯିବ ମାମୁଁ, ଆରେ ମହୁଲି ରସ ତମକୁ ପିଲେଇ ଦେମୁ। ଆରେ ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ଏଇ ଛାଡ଼ ଗୋ ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ଏଇ ଛାଡ଼ ଗୋ ଆମେ ଘରକେ ଯିମୁ। ଯେ ମାମୁଁ ଗୋ, ନେଇ ଛାଡ଼ବା କି ନାଇଁ ବୋଲୁଛେ? ବୋଲୁନେ ହେବାରେ। କାଁ ହେଲା ଯେ? କେନ୍ତା କଲେ ଛାଡ଼ି ଯିବ କହ ତ? କାଁ ବୋଲ? କେନ୍ତା କଲେ ଛାଡ଼ି ଯିବ? ପୁଆ ହେଟା ମାନେ ନାଇଁ ଶୁଣବାର୍ କେ। ନାଇଁ ଗୋ। ପୁଆ ତମେ ଖାଲି ଯେତେବେଲେ ଦେଖିଲେ ନାଇଁ ଛାଡ଼, ନାଇଁ ଛାଡ଼ ବୋଲୁଛ। ହଏ ଗୋ, ରାତି ବିତି କଥା ବୋଲି କରି। ହଁ, ହଁ, ହଁ। ଏକଲା କେନ୍ତା କରି ନାଇଁ ଛାଡ଼ ବୋଲୁଛୁ। ନାଇଁ ହେବାରେ। ଆଗୋ ମାମୁଁ, ଯେ ଗୁର୍ ଭୁଜା ଖାବ କାଁ? ନେ ରେ ବୁଆ, ହେଟା ଖାଇଲେ ଗୁର୍ ଖାଇକରି ସୁର୍ ବୁଡ଼ି ଯାଏସି। ସତେ କାଁ? ହଁ। ଏ ବହୁ। କାଁ ବୋଲୁଛ ଲୋ? କାଁ ହେଇଛେ ଜାନିଛ? କାଁ ହେଲା ଲୋ? ତମେ ତ ଜାନୁଛ ମୁଇଁ ଧାଙ୍ଗରି ହେଲି ନ। ନାଇଁ କାଁ ଗୋ ମାମୁଁ? ଆର୍ ମତେ ଭଲ୍ ପିଲା ଗୁଟେ ଦେଖିକରି ବିହା କରିଦେବ ବୋଲୁଛେଁ। ହେ କଥା ମାମୁଁ ଘରକେ କହ, ଆଜି ପରେ ଟିଟଲାଗଡ଼ ଆଇଛ ଲୋ। ଆରେ ଟିଟଲାଗଡ଼ ପିଲା ଅଭାବ ତମେ ଦେଖୁଛ, ତମ ଚାରି ତୋର କେତେ ପିଲାମାନେ ଅଛନ୍। ଆଗୋ କାଁ ହେଇଛେ ଜାନିଛ? କାଁ ହେଲା ଲୋ? ଆରେ ପୁନି ରାତିର ଚକା ଜହ୍ନ। ହଁ, ହଁ। ଆରେ ଘରଟା କରବାକେ ଗୋ ଲାଗୁଛେ ମନ। ଭାଇ କାଇଁ ଫାର୍ଷ୍ଟ ନେବା କଥା କରବା କଣ କରୁଛ? ଆଗୋ ଭାଇ ଯେ, ମୁଇଁ ଗୁଟେ ଠିକ୍ କରିଦେଇଛେଁ ଗୋ। ଆଗୋ କାଁ ବୋଲି ମନ ଲାଗୁଛେ ଜାନିଛ? କାଁ ବୋଲି? ଆରେ ବିହା ହେବାକେ ଗୋ ଧରିଛେ ମନ। ଏ ଇଆଡ଼େ ଶୁନ ତ। ହଁ। ପଇସା ପତର କିଛୁ, ଯୌତୁକ ଫୌତୁକ କିଛୁ ନାଇଁ ଲାଗେ, ପିଲାଟେ ମୁଇଁ ଦେଖିଛେଁ ଗୋ। କାଁ ହେଇଛେ ଜାନିଛ? କାଁ ହେଇଛେ? ଯେ କାଁ ହେଇଛେ ପିଲା ଗୋ? ଇଏ ମଖାବ ସିନ୍ଥଲ ସାବୁନ ଗୋ ଚପ୍ କରାଟି। ଯେ ତୁମେ ଏ ସିନ୍ଥଲରେ ଅଛ ତ? ହଏ ଗୋ। ଆଗୋ। ଆଗୋ ମାମୁଁ। ଆଗୋ। ରଜା ଝିକେ ମନ କରବ ଯେ ସାବୁନ ମଖେଇ ପାରବ କାଏଁ? ଏ ଆବଶ୍ୟକ କି? କାହିଁ ଆଲା 80 ବା 10 ଟଙ୍କା, 80 ଦେଲେ ଆଠଟା ଘିନମି। ଆଚ୍ଛା, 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 ଆଚ୍ଛା। ଯେ ମାମୁଁ ଗୋ, ତମେ ପରେ ପିଲା ଦେଖିଛ କାଇଛ ଗୋ? କାଇଛେ। ହଁ ଗୋ, କାଁ ହେଲା ଡରୁଛ? କାଁ ଡରୁଛ? ଭାଇ, କାଇଁ ମୁଇଁ ହେନ୍ତା ବିହା। କାଁ ଅସୁବିଧା ହେଇଛେ ଯେ? ବାଲ୍ ପାଚି ଯାଇଛେ। ହେନ୍ତା ବୋଲୁଛ? ପିଲାକେ ଚିନ୍ତା ନାଇଁ, 16-17 ବରଷ ହଉଛେ। ନାଇଁ ଗୋ, ମୁଇଁ ହେନ୍ତାଟା ନାଇଁ, ମୁଇଁ ଏନ୍ତାଟା। ଯେ ନନି ଲୋ, ହେ ପିଲାନେ କିଛି ଅଭାବ ନାଇଁ ନ ଲୋ। ନି ଭାଇ, ମତେ ଡର ଲାଗୁଛେ। ବସୁ। ନନି ଲୋ, ହେ ନନି। ହେ ବିହା ହେବ କାଏ ଲୋ, ବିହା ହେବ କାଏ? ଜଲଦି, ଜଲଦି। ସତେ କାଁ? ହଁ। ହେ ବିହା ହେବ କାଏ ଲୋ, ବିହା ହେବ କାଏ? ହଁ, ହଁ। ହେ ବିହା ହେବାକେ କରୁଛ ମନରୁ ମନେ, ଆର୍ ହେଉଛ କେତେ ଉଛନ। ଆଗ, ଆଗ ମାମୁଁ, ମତେ ପଲଙ୍କରେ ଶୁଆବା। ହଁ, ହଁ। ବୁଲେଟରେ ବୁଲାବା। ହଁ। କାହଲା ନାଇଁ ବିହା ହେବି? ହେବୁ, ହେବୁ, ହେବୁ। ହଏ ଗୋ, ହେତେ ନ ଖାଇ ଜାଣିଥିଲେ ବିହା ହେସନ୍ କାଁ? କାଣା? ମୁଇଁ ତ ଖାଇକିରି ଶୁଇଲେ ହେଲା। ଆର୍ କାଁ କରବି? ନନି ଲୋ, ଯେତେବେଲେ ଆମେ ରେ ମା ଘରନୁ ଶାଶୁ ଘରକେ ଯାସୁଁ ଲୋ ବନି, ହାଁ? ହେ ନନି, ଯେତେବେଲେ ଆମେ ମା ଘରନୁ ଶାଶୁ ଘରକେ ଯାସୁଁ, ଇନେ ବି ଆମେ ମାକେ ଛାଡ଼ି କରି ଯାସୁଁ ବୋଲେ ସିନା ଶାଶୁର ଉପରେ ମାଟେ ପାଇସୁଁ। ଇନେ ବାପାକେ ଛାଡ଼ି ଗଲେ ଶ୍ୱଶୁରର ଉପରେ ବାପାଟେ ପାଇସୁଁ। ଇନେ ଭାଇକେ ଛାଡ଼ି ଗଲେ ସିନା ଦିଅର ପାଇସୁଁ, ଇନେ ଭଉଣୀକେ ଛାଡ଼ି ଗଲେ ସିନା ନନ୍ଦ ପାଇସୁଁ। ଆର୍ କାଣା ଛାଡ଼ଲେ ଘଏତା ପାଇସୁଁ? ତମ ଲଭରକେ ଛାଡ଼ି କରି ଯିବ ଯେ। ଲଭର? ବୁଆ, ମୁଇଁ ତ 400ଟା ଲଭର ରଖିଛେଁ ବୋଲେ 400ଟା ଘଏତା ପାଇମି କାଁ? ଇଏ ବୁଆ, କେନ୍ତା କରି ଟାଇମ ଦଉଛେ ରେ? ସେ ଲୋ। କେନ୍ତା ସେ? ମୋର କଥା ମନ ଧ୍ୟାନ ଦେଇକି ଶୁନ ତ ବୋଲେ, ମୁଇଁ ତମକୁ ସବୁ କଥା ବୁଝେଇ ଦେମି। ନନି ଲୋ, ହେ ବିହା ହେବ କାଏ ଲୋ, ବିହା ହେବ କାଏ? ହେ ବିହା ହେବାକେ କରୁଛ ମନ ଡୋବନି, ହେଉଛ କେତେ ଉଛନ। କାହାକେ ଦେଲ ନ କାଏ ସେ ମନ। କାହାକେ ଦେଲ ନ କାଏ ସେ ମନ ଡୋବନି, ହେଉଛ କେତେ ଉଛନ। ହାୟ ଗୋ, ହେଉଛ କେତେ ଉଛନ। ହେ ପିଲା ଗଲେ ଏନ୍ତା ସରି ଯିବା, କିଟା ଦେଖ ତ। ବିହା ହେବାକେ କରୁଛ ମନ ଡୋବନି, ହେଉଛ କେତେ ଉଛନ। ତମର ଭାଞ୍ଜିକେ ଦେଖ, ଏତେ ଦେଖୁଛ, ଏତେ ପିଲା ଅଛନ୍, ଆର୍ ହେଡ଼କି ହେଡ଼କି ଖାଲି ମନ କରୁଛନ୍ ଯେ। ନନି ଲୋ, ହେ ନନି। ମାକେ ଛାଡ଼ଲେ ଶାଶ୍ ମିଲିସି ଲୋ, ଭାଇ ଛାଡ଼ିଲେ ଦିଅର, ମୋର୍ ବନି ଲୋ, ଭାଇ ଛାଡ଼ିଲେ ଦିଅର। ହେ ବାପାକେ ଛାଡ଼ିଲେ ଶ୍ୱଶୁର ଲାଭ ଲୋ, ବନି ନଣନ୍ଦ ନିଜର, ବନି ଲୋ, ବନି ନଣନ୍ଦ ନିଜର। ହେ ମାକେ ଛାଡ଼ିଲେ ଶାଶ୍ ମିଲିସି ଲୋ, ଭାଇ ଛାଡ଼ିଲେ ଦିଅର, ବନି ଲୋ, ଭାଇ ଛାଡ଼ିଲେ ଦିଅର। ମିଲସି, ହଁ, ହଁ। ଭାଇକେ ଛାଡ଼ଲେ ଦିଅର ମିଲସି, ହଏ। ବାପାକେ ଛାଡ଼ଲେ ଶଶୁର ମିଲସି, ହଏ। ବହନୀକେ ଛାଡ଼ଲେ ନଣନ୍ଦଟେ ମିଲସି, ହଏ, ହଏ। ହେଲେ କାହାକେ ଛାଡ଼ଲେ ସ୍ୱାମୀ ମିଲସି ଜାନିଛ? କାହାକେ? ନନୀ ଲୋ, ଇଆଡ଼େ ଶୁଣୁଥ ଲୋ। ହଁ, ହଁ। ଆର୍ କୁଆଁରୀ ତ ଧନ ହରାଇ ଏ ଦେହ ସ୍ୱାମୀ ସଙ୍ଗ ଲାଭ କରେ, ଆର୍ ବହନୀ ଲୋ ସ୍ୱାମୀ ସଙ୍ଗ ଲାଭ କରେ। କାଁ ବୋଇଲା, କାଁ ବୋଇଲା, କାଁ ବୋଇଲା? କାଁ ବୋଇଲା? ମୁଇଁ ନାଇଁ ବୁଝି ପାରନି, କାଁ ବୋଇଲେ ଯେ? ନନୀ ଲୋ, କାଣା ଜାନିଛ? କାଣା? ନିଜର କୁଆଁରୀ ପନକେ ହରାଲା ପରେ ସ୍ୱାମୀକେ ମିଲଥିସି ଲୋ ବହନୀ। ସତେ କାଁ? ଯେନ୍ତା କାଣା ଜାନିଛ? କେନ୍ତା? ହେ ନନୀ। କୁଆଁରୀ ତ ଧନ ହରାଇ ଏ ଦେହ ସ୍ୱାମୀ ସଙ୍ଗ ଲାଭ କରେ, ବହନୀ ଲୋ ସ୍ୱାମୀ ସଙ୍ଗ ଲାଭ କରେ। ଥରେ ଚାଲିଗଲେ ଅମୂଲ୍ୟ ନିଧି ନ ମିଲେ ଏହି ଜନ୍ମରେ, ବହନୀ ଲୋ ନ ମିଲେ ଏହି ଜନ୍ମରେ। ରାମ ବୋଲେ ଫେରି ସମସ୍ତଙ୍କୁ ଦେଖେ, ରାମ ବୋଲେ ଫେରି ସମସ୍ତଙ୍କୁ ଦେଖେ। ନନୀ ଲୋ, ଇ ନାରୀ ମାନଙ୍କର କୁଆଁରୀ ପନଟା କାଣା ଜାନିଛ ଲୋ ବହନୀ? ଇଟା ଗୁଟେ ହଉଛେ ଅମୂଲ୍ୟ ସମ୍ପଦ। ଇଟା ଯଦି ଥରେ ଚାଲିଯିବା, ଆର୍ ଜୀବନେ କେଭେ ବି ନାଇଁ ମିଲେ। ନନୀ ଲୋ, ସେଟା କାଣା ଜାନିଛ? ରାମ ବୋଲେ ଫେରି ସମସ୍ତଙ୍କୁ ଦେଖେ, ରାମ ବୋଲେ ଫେରି ସମସ୍ତଙ୍କୁ ଦେଖେ। ନନୀ ଲୋ, ତମେ ଯେତେବେଲେ ଶାଶୁ ଘରୁ ମାକେ ଘରକେ ଫିରବ ନାଇଁ କାଁ, ସବକୁ ଭେଟବ, ତମର କୁଆଁରୀ ପନକେ କେଭେ ନାଇଁ ଭେଟି ପାର। ନନୀ ଲୋ। ମତେ ଅପବିତ୍ର କରିଦେଲା ବଲ। ହେମି ବୁଝେଇ କହୁଛେଁ ଶୁନ, ହେମି ବୁଝେଇ କହୁଛେଁ ଶୁନ ଲୋ ବହନୀ, ହେଉଛ କେତେ ଦୁଃଖନ। କାହାକେ ଦେଲ ନ କାଏଁ ସେ ମନ, କାହାକେ ଦେଲ ନ କାଏଁ ସେ ମନ ଲୋ ବହନୀ, ବୁଝେଇ କହୁଛେଁ ଶୁନ, ବହନୀ ଲୋ ବୁଝେଇ କହୁଛେଁ ଶୁନ। ଝି ନନୀ ଲୋ, ମୋର୍ କଥା ତମର କାନା ପସଲା କି ପସୁରି ପାଲା କଲିଗଲା? ଏ ପସଲା ଲୋ। ହେନ୍ତା କାଁ? ବୁଝିପାରିଲି। ଝି ନନୀ ଲୋ, ହଁ। ମୋର୍ କଥା ବୁଝି ପାରଲ ଲୋ? ଆର୍ ବିହା ହେସି ନ। ଧନ୍ୟ। ଆଁ? କେନ୍ତା ସେ 12 ବରଷ, 13 ବରଷ ହେଇଗଲା ବୋଲେ ମୋର୍ ଖାତା ବିହା ହେବା ଲାଗି ମନ ବୋଲେ ଯାଏସ। ମାମୁଁ ଗୋ, ହେନ୍ତା ହେଲେ ଆମେ ଯିମୁନ ଗୋ। ହଁ, ହଁ, ହଁ। ମାମୁଁ ଗୋ, ଆରେ ହାୟ।